ዐለት ይበሌክም ሰላመትነ ቃድረት ከበቶ ሓይሳም ወሓይሳት መታቅብለትና ምን እሊ እንዴ እትሌነ አክባር ለሳዐት እግል ንቀድምቱ ከእሰልፍ ለአርእስ ለአክባር እቡ እንበድር። ርኢስ እስያስ አፈወርቂ ውራቅ ሸቅል ሰቦዕ ሰፊር ከበታ። እት አቅሊም ጋሽ በርካ ህድግ ዲብ ከረዕ ሰጃይር ወትንባክ ገብአ። እት አቅሊም ግብለት በሐር ቀያሕ ጌማም ወራታት ዐዋዲ ዴራይ ወሕቁቅ አጀኒት ገብአ። ምን አክባር ካርጅየ፣ ሕኩመት አልጀዛይር ዲብ ፈረንሳ ሸክወት ቀደመት። አሜሪካ መትሐዋራራ ምስል ቻይና ልትኬለም ክምሰል ሀላ ተሐበራ። እት ብራዚል እብ ቆትነድ ናይ ድባዕ ሐድ 30 ሚልዮን ሄክታር እርድ ጨበል ረምቦ ክምሰል ገብአ ተሐበራ። አርእስ አክባር ታብዐክም አዜ ዲብ ተፋሲል አክባር እግል ንትዐዴ። ርኢስ እስያስ አፈወርቂ ዮም 17 ዲሰምበር ውራቅ ሸቅል አርበዕ ዳይማም ለብእቶም ሰቦዕ ሰፊር ከበታ። ተፋሲል ናይ እሊ ከበር ከልሹም መሐመድ ደባስ እግል ትቀድም እግልናቱ። እት መከበቲ ጋሻ ደንደን እት ለገብአት ዓደት ወረቀቶም ለሰለመው ስፈራ ሰፊር ጅምሆርየት ትርክ መሐመድ ኩኩ ክሳካሊ፣ መመቅረሐይት መአሰሰት መጅልስ ቅራን ናህላ ቫልጂ፣ ሰፊር ጅምሆርየት መስር መሐመድ ሓትም አልዓጣዊ፣ ሰፊር ጅምሆርየት ሸዐብ ቻይና ሊ ዢያንግ፣ ሰፊር መምለከት ቤልጅም ፒተር ማድሰን፣ ሰፊር እስላምየት ጅምሆርየት ኢራን ዶክተር ዐሊ ጉላምፑር፣ ክምሰልሁመ ሰፊር መምለከት ኔዘርላንድስ ሄንክ ጃን ቤከር ቶም። ርኢስ ኢሳያስ እግል ሰፊር ጅምሆርየት ትርክ እታ ትከበተ እቱ ወክድ፣ እብ ክሱስ ፍንጌ ክልኢተን ድወል ለህሌት ዕላቀት ወዲብ ምስተቅበል እግል አደቀቦታ እግል ልትነሰእ ለቡ ምስዳራት አፍካር ባደለው። ሰፊር ጅምሆርየት መስር መሐመድ ሓትም አልዓጠዊ ወረቀት ሽቅሉ ዶል ሰለመ፣ ፍንጌ ማርሐት ኤርትርያ ወምስር እት አስመረ ወካይሮ እግል ለገብአ ምህም ልቃኣት እንዴ ዘክረ፣ መንጠቀት ቀር አፍሪቃ፣ በሐር ቀያሕ ወመዳንን ኒል ዲብ ምዕራፍ ሐዳስ ናይ መዓወነት ወሸራከት እግል ዐደዮቱ፣ ፍንጌ ኤርትርያ፣ ሶማል ወመስር ለተአንበታ ልቃኣት ስላስየት ዝያደት እግል ልደቀብ እት ወቅት ቅሩብ፣ ውዘረ ካርጅየት ምስል እግል ለአመሕብሮ እት መፋሀመት በጽሐ። ርኢስ ኢሳያስ ወሰፊር ጅምሆርየት ሸዐብ ቻይና ሊ ዢያንግ እተ ወደወ ህድግ ህዬ፣ ፍንጌ ኤርትርያ ወጅምሆርየት ሸዐብ ቻይና ለጸንሐት ምስንዮት ታሪካይት፣ ዲብ መጃላት ዓፍየት፣ ጣቀት፣ ብንየት ተሓቲት፣ ሐርስ ወብዕድ እትላ ገብእ ሰዳይት ሕድ እግል አተረዶታ ለሀላ መዳላይ ተአከደ። ርኢስ ኢሳያስ ወረቀት ሽቅል መመቅረሓይት መአሰሳት መጅልስ ቅራን ዲብ ኤርትርያ ናህላ ቫልጂ ዶል ከበታ፣ መጅልስ ቅራን እግል ልትሐደስ ወሔቅፋይ እግል ልግባእ፣ እብ ስሜት ሔፍዛይ ሰላም ለፈግር ማል ብዙሕ ዲብ መሻርዕ ዐማር እግል ልውዓል፣ ክምሰልሁመ ወቅት ለጠልቦ ሰኣላት ገባይል በሊስ እተ ረክብ እቱ መጃላት፣ ክም ክዳማት ዓፍየት ወብዕድ ክዳማት እት አካናት ግምጩይ እግል ልሽቄ ትላካ። ርኢስ ኢሳያስ ወረቀት ሽቅል ሰፊር መምለከት ቤልጁም፣ እስላምየት ጅምሆርየት ኢራን ወሰፊር መምለከት ኔዘርላንድስ እታ ትከበተ እቱ ወክድ ህዬ፣ ዲብ አደቃብ ዕላቃት ክልኢቱ ጀሃት ክምሰልሁመ ቀድያት መንጠቀት ወተጠውራቱ ሀድጋ። ለስፈራ እግል ኤሪና ዲብ ሀበዋ ሐብሬ፣ ዕላቃት ድወሎም ምስል ኤርትርያ እግል ለአዳብሮ ወእግል ለአፊሖ ክምሰልሁመ፣ ሰላም ወመስኩበት እለ መንጠቀት እግል ትትአከድ ምስል ሰብ መዝ ኤርትርያ ክምሰል ሸቁ አከደው። ነሐምደኪ ከልሹም መሐመድ ደባስ። ዲብ አቅሊም ጋሽ በርካ መትነፋዕ ፈርያት ትንባክ ዲብ አካናት ሸዐብ ወሕኩመት እግል ልትከረዕ ለአመመ ህድግ ገብአ። አዜመ ተፋሲል ናይ እሊ ከበር መንሱር ዑስማን እግል ትቀድም እግልናቱ። እት አቅሊም ጋሽ በርካ፣ ፈዛዐት መደረት ዓፍየት ወመሕበራይ እቅትሳድ ፈርያት ትንባክ እንዴ ሰብቃ፣ መትነፈዖት ሰጃይር ወትንባክ ዲብ አካናት ሸዐብ ወሕኩመት እግል ልትከረዕ ለአመመ ህድግ ገብአ። ለምን ዮም 4 እስክ ዮም 13 ዲሰምበር ዲብ ባረንቶ፣ ገሉጅ፣ ስነይ ወአቁርደት ለገብአ ህድግ፣ እት ፈሬዕ ውዛረት ዓፍየት መስኡል ውሕደት አትፋዘዖት ወሐብሬ አሰይድ ሱልጣን ሐጎስ፣ ፈርያት ትንባክ እስክ ሞት እግል ለብጽሕ ለቀድር መደረት ለሰብብ ወወለፍ ለለአመጽእ ቀመም ሰበት ቡ፣ መትነፈዖቱ ልግበእ ወዲብ ለድዋር ለልትረከብ ሸዐብ ዱቅሪ ወእብ ወለት ገበይ መደረት ክም ቡ እንዴ አሸረ፣ ዲብ አካናት ሸዐብ ወሕኩመት እግል ዳፍዖት ለፈግረ አዋጅ ዲብ ፍዕል እግል ልውዐል ምህም ክምቱ አፍሀማ። መስኡል ቃኑን አቅሊም አሰይደ ተስፈአለም ግርማይ እብ ጀሀቱ፣ መሻክል ፈርያት ትንባክ እብ ኩሉ ጀዋንቡ ዲብ ወግም እብ ለአታ አዋጅ ዕልብ 143 ናይ ሰነት 2004 ክም ፈግራ፣ ምናታ ዲብ ለአቅሊም አስክ እላ ዲብ ፍዕል ሰበት ኢወዐላ መትነፍዖት ፈርያት ትንባክ ዲብ ኩሉ አካናት ምዱድ ክም ጸንሐ እንዴ ሸርሐ፣ እዳረት ምስለ ቃይማት ለህለያ ልጃን እብ መትዓዋን ዲብ ፍዕል እግል ልውዓል ዶር ውቁል እግል ሊደያ ክም ወጅብ አፍሀማ። መስኡል ልጅነት አስረቶት መትነፍዖት ትንባክ ዲብ አቅሊም ጋሽ በርከ አሰይድ ፍራንኮ ኩባባ ህዬ፣ መትነፍዖት ሰጃይር ወትንባክ ዲብ አካናት ሸዐብ ወሕኩመት እግል ምንዓት ለፈግረ አዋጅ፣ ምን አክር ሳምን ናይ ወርሕ ኖቨምበር ናይ እለ ሰነት ጎና ዲብ ፍዕል እግል ልውዓል እብ ሓክም አቅሊም መምርሕ ክም ተሀየበ እንዴ አሸራ፣ ለገብአ እጅትማዓት መትነፍዖት ትንባክ ዲብ አካናት ሕኩመት ወሸዐብ እግል ልትከረዕ ወጥሉቅ ዝቤ ፈርያት ትንባክ እግል ራቀቦት ለአመመ ክም ቱ ሐበረ። ዲብለ እጅትማዓት ለሻረከው ሙደራእ ምዴርያት፣ ለአዋጅ ዲብ ፍዕል እግል ልውዓል እብ ለትወቀላ ክም ከድሞ እንዴ አከደው፣ መጅተማዕ እብ ዓመት ሰብ መአሰሳት ህዬ እብ ፍንቱይ ዶሮም እግል ልወቅሎ ለአትፋቅዶ እት ህለው፣ ሰብ ሽርከት ህዬ አዋጅ ዲብለ ኬደው ለልትነሰእ ምስዳር እግል ልተረድ ትፋነው። መክተብ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ዐንሰባ፣ ዲብ ዮም 13 ወ14 ዲሰምበር እት መዲነት ከረን ናይ ሖል ጌማም ሽቅል ሰርገላ። ዲብላ ትቀደመ ተቃሪር፣ መደንይን ሸቃላ ምነ ሐልፋ ሰኖታት እበ ተረዳ፣ ዲብ መጃላት ስያሰት ወመትነዛም ክምሰል ከድመው፣ ዲብ ሰዳይት ዓኢላት ሹሀዳ ወወራታት ኬዋ ርቱብ ምህሮ ስያሰት ህዬ ሽቅል ሰኒ ክምሰል ሻቃ ተሐበራ። በርናምጅ ሰነት 2025 እበ ከስስ ህዬ ሕርያን እዳርይን ደዋይሕ ወልጃን ደገጊት ምነ አግዳ ክምሰልቱ ተውዴሕ ትቀደማ። መሻርከት ዲበ ቀደመው ረአይ፣ ስያሰት ለልአደርስ ክቱብ እግል ልብዛሕ፣ እብ መቅደረት ወድሩስ እግል ልስኔ፣ ምስዳር እግል ትትነሰእ፣ ከደማት ማይ ለኢበጽሐየን ደገጊት ሕስር እግል ልትሀየበን፣ ከደማት ጣቀት ጋዝ እግል ልትወቀል እግል ልትከደም፣ ክምሰልሁመ አብሳር መራቀበት ሽቅል እብ ዋጅብ እግል ልሸቄ ዲብላ ልብል ረአይ ወፊናታት ሓለፈው። ዲብ ደንጎባት መጃላት ስያሰት፣ መትነዛም፣ እቅትሳድ ወዓዳት ገብእ ለሀለ ወራታት እግል ልተረድ ለአትፋቀደ መስኡል ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም ዐንሰባ አሰይድ ሀይለ ተወልደብርሃን፣ ዲበ ከደማት እጅትማዕየት እብ ዓመት ማይ፣ ምህሮ፣ ዓፍየት፣ አግቡይ ወሞባይል ተለፎን ህዬ እብ ፍንቱይ ለሀለ ጠለባት እግል ልትመም ክሉ ጅህድ ወክሉ ጅሃት ዶሩ እግል ለአግዴ ተሐሰበ። ዲብ መዲነት ባጼዕ ወድዋራት ጽቡጥ ለሀላ ወጠንያይ ባንክ ደም እግል ልትረዘቅ፣ ምን ዮም 8 እስክ 16 ዲሰምበር ዲብ ሴዕ ንቅጠት እበ ገብአት ፊራሮ ሐድ 1160 ኪስ ደም ተበርዓት ተሀየበ። ቀደም ለፊራሮ ዲብ 36 መአሰሰት ሕኩመት መሓደራት ወአትፋዝዖት ክምሰል ገብአ፣ ለጀምዐ ደም ህዬ ምነ ናይለ ሐልፈት ሰነት እብ 40 ምእታይት ወሱክ ክምሰል አርአ መስኡል ፈሬዕ መሕበር መትበርዐት ደም አቅሊም ቅብለት በሐር ቀያሕ አሰይድ ተወልደ ተስፋዝጊ ሸርሐ። መሕበር መትነዛሙ ዲብ ኩሉ አቃሊም ወመአሰሳት ሰበት አውሰዐ፣ ፈዛዐት ሙጅተማዕመ ህዬ ሰበት ወቀለት፣ ፍገሪት ትትረከብ ምኑ ክምሰል ህሌት ለሐበራ አሰይድ ተወልዴ፣ ዲብ እለ ሰነት እላ፣ ዲብ እስብዳልያት ባጽዕ፣ ግንዳዕ፣ ናቅፋ ወአፍዐበት እብ ሰብ ምራድ ለገብአ መትበራዕ ደም ለልአትናይት ክምሰልቱ አፍሀማ። ዲብ ወጠንያይት ባንከ ደም ኤረትርያ መስኡል ከደማት መትበራዕ ደም አሰይድ መሓሪ አብርሃም እብ ጀህቱ፣ ዮም ዓመት ለሰጀለ ዐደድ መትበራዕ ደም ፈድል መትነዛም ትሩድ ወመዓወነት ፈሬዕ መሕበር ሰብ ምራድ መትበራዕ ደም ክምሰልቱ እንዴ ሐበራ፣ ለፊራሮ እግል ትትዐወት ዶረን ለአግደየ መአሰሳት ሐመዳ። ፈሬዕ መሕበር መትበርዐት ደም ሰብ ምራድ አቅሊም ቅብለት በሐር ቀያሕ ምን ሰነት 2015 እብ ገበይ ንዝምት ዲብ ባጽዕ ወግንዳዕ ከድም ክምሰል ጸንሐ፣ ዲብ እለ መደት እሊ ህዬ መትናዛሙ እንዴ አፍየዐ፣ እምበል ዲብ ምዴርየት ደህላክ ዲብ ኩሉ ለአቅሊም ከድም ክምሰል ሀላ ልትአመር። እት አቅሊም ግብለት በሐር ቀያሕ ምዴርያት ዐሰብ፣ አራዕታ፣ ምግብ ደንካልያ ወግብለት ደንካልያ ዐዋዲ ዴራይ እግል ልስረት ወሕቁቅ አጀኒት እግል ልትአከድ ገብእ ለዐለ ወራታት ለጌምም ወአፍሃም ለወቅል እጅትማዓት ወመሓደራት ተሀየባ። ለበርናምጅ አተላላይ ናይላ እብ ሕድድት ፈዛዐት ወኢራትዕ ረአይ ገብእ ለዐለ ህዳይ ስነት አዳም ለኢበጽሐያ ክሽቦ አዋልድ አንሳት ወብዕድ ዐዋዲ ዴራይ ኩሉ ረአሱ እግል ልስረት ለገብእ ጅህድ ሕበር ክምሰልቱ እተ መናሰበት ተሐበራ። መስኡል ልጅነት አቅሊም አስረቶት ዐዋዲ ዴራይ ወሕቁቅ አጀኒት አሰይድ ሑመድ ዐሊ ዲብ አስመዐ ከሊመት፣ ሕቁቅ አጀኒት ወአንሳት እግል ልትሐፈዝ ወዐዋዲ ዴራይ እግል ልስረት ፈዛዐት መዋጥኒን እግል ትትወቀል መሓደራት እግል ልትነዘም ክምሰል አትሐዜ፣ አስክ እለ ለገብአ ወራታት ህዬ እብ ቅያሱ ሑድ ምንማቱ፣ እብ ፍዕል ፍገሪት ትትረከብ ምኑ ክምሰል ህሌት ወድሐ። እሊ ክእነ ዲብ እንቱ፣ ዲብ አቅሊም ግብለት በሐር ቀያሕ፣ ዐፍወን፣ ዲብ አቅሊም ግብለት ምዴርያት ዐረዛ፣ ጸሮና ወማይ ዐይኒ እሊ ለሸብህ መሓደራት ክምሰል ተሀየበ ወኪል ኤሪና ሐበረ። እት ምዴርየት ሀይኮታ እግል ምስኩናም ሐርብ ምሔርበት 120,000 ናቅፋ ሰዳይት ተህየበት። ለእግለ ምን 12 እዳረት ደዋይሕ ለትሌለው 100 ምስኩናም ሐርብ ምሔርበት ለትካፈለት ሰዳይት ግሩሽ፣ ምንለ ዲብለ ምዴርየት ለህለው ሰብ መአሰሳት፣ ሸቃለ ሕኩመት ወሰብ ማል ለፈግረት ተ። መስኡል መክተብ ውዛረት ዐመል ወመንገፎ እጅትማዕየት ናይላ ምዴርየት አሰይድ ተክለ ኪዳኔ፣ ለሰዳይት አተላላይ ናይላ መሐገዝ እጅትማዕየት ወእቅትሳድ ምስኩናም ምሔርበት እግል ልርሄ ለገብእ ጅህድ ወሰዳይት ሕበር ክምሰልቱ ተሐበረ። ሙዲር ምዴርየት ሀይኮተ አሰይድ ሼከዲን ሳልሕ እብ ጀህቱ፣ ለሰዳይት ግሩሽ አተላላይ ናይላ ዲብ ምስኩናም ምሔርበት ለህሌት ረሐመት ወሕሽመት ክምሰልተ እንዴ ሐበረ፣ ለመባደረት እት ብዕዳት ጀሃትመ እግል ትተሌ ተሐሰበ። ዲብ ምዴርየት ማይ ዐይኒ እት አብደዮት ቅዌት እንዴ ረከዛ ገብእ ለጸንሐ በርናምጅ ምህሮ እግል ዐባዪ እብ ለትወቀለት እግል ልተላሌ ክምሰልቱ ዲባ ገብአ ጌማም ተሐበረ። ዲባ እጅትማዕ እት ሰነት ድራሰት 2023 ወ2024 ምነ ሰጀለው 167 መዋጥን ለ9 ምእታይት ለአተሞ ዲብ ህለው፣ 10 ምእታይት ክምሰል አትካረመው መስኡል በርናምጅ ምህሮ እግል ዐባዪ ኡስታዝ ሳልሕ ሙሰ ሐበረ። በርናምጅ ምህሮ እግል ዐባዪ ዮም ዓመት ዲብ ንቃጥ ዑነዋጦት፣ ተኸላቢ፣ ዴዳ፣ ማይ ዐይኒ፣ ቀርጸ ቀምጤ፣ ዐዲ ነብሪ፣ ዐዲ ጎዶ፣ ዐዲ ገሃድ፣ ቀላይ በዐልቴት ወኮዓቲት እግል ልሰርገል ስታት ፋግር ክምሰል ሀለ ለሐበረ ኡስታዝ ሳልሕ፣ እዳርይን ወምደርሲን ዲብ ዐውቴለ በርናምጅ መዓወነቶም እግል ልዋቅሎ ተሐሰበ። ናይ ዶሉ ምዲር ምዴርየት ማይ ዐይኒ አሰይድ ክፍለ መንግስ ወመስኡል ተዕሊም መምህር ጠዓሜ ፍትዊ እብ ጀህቶም፣ ሀደፍ ምህሮ እግል ዐባዪ ሐቆለ ሸርሐው፣ ቅዌት ለኢአብደያ ደገጊት ለበክት እብ ዋጅብ እግል ልትነፈዐ እበ አትፋቀደው። ዲብ ምዴርየት ማይ ዐይኒ ምነ ህለያ 60 ደገጊት ለ52 ቅዌት ለአበድየ ዲብ ህለያ ለተርፈያ ሰማን ሄኒ ዲብ ሽቁል ክምሰል ህለያ ወሳይቅ ተዕሊም ናይለ ምዴርየት ለአፍህም። ከሓይሳም ወሓይሳም መተቅብለትና እስክ እላ ልትቀደም ለጸንሐ አክባር ቀበት ዐድ ሐቆለ መትዐደይት እብ አክባር ካርጅ እግል ንምጸኩም ቱ። ዲብ አክባር ካርጅ ምን ንትዐዴ ህዬ፣ ፈረንሳ ዲብ ቀድያት ከርስ ናይ ደውለተ መትአታይ ትወዴ ክምሰል ህሌት ሕኩመት አልጀዛይር ሸክወት ቀደመት። መአሰሰት ስለላ ፈረንሳ እርሃብይን እንዴ ዳፍዐት አምነ ደውለት እግል ተሐምርግ ሸቄ ክምሰል ህሌት ውዛረት ሕስር ካርጅየት አልጀዛይር ዲብ ዮም 16 ዲሰምበር ዲብ አፍገረቱ ሸሬሕ ሸክወት ቀደመት። ሕኩመት አልጀዛይር ሰፊር ፈረንሳ ዲብ መዲነት አልጀዛይር እንዴ ትላኬት ለቀድየት እበ ከስስ ሸክወታ ክምሰል አስመዐቱ ተአመረ። ለደውለት እግል ፈረንሳ እብ መትአታታይ ዲብ ከርስ ቀድያታ ትቀድመ ዲባ ለህለ ሸክዌት ሰልፋ ክምሰል ኢኮን ተቃሪር ለሐብሮ። ኢመፋሀመት ክልኤ ለደውለት ዲብ ከርብ መጽእ ለጸንሐት ዲብ ልትአመር፣ አልጀዛይር ምን ፈረንሳ ተአተርቡ ለጸንሐት እተይ ሽንራይ ክምሰል አብጠረቱ ዲበ ሐልፈ ወሬሕ ኖቨምበር ክምሰል ሐበረትመ ለልትዘከር ቱ። ፈረንሳ ዲብ ሐንቴ እስትዕማረ ለዐለየ ድወል አፍሪቃ ለትወድዩ መትአታታይ አግደ መሻክል አምን ሰቡብ ክምሰል ሀላ፣ ዲብ መንጠቀት ምውዳቅ ጸሓይ አፍሪቃ ለጀሬት ኢመስኩበት ክምሰል መሰል እንዴ ሸርሐው ተቃሪር ለአፍህሞ። አሜሪካ ዲብ ጀዚረት ታይዋን ለትወድዩ መትአታታይ እንዴ አተረደቱ፣ ምስል ጀምሁርየት ቻይና ለጸንሐ እግላ መትዐካራር ኬልሙ ክም ህሌት ተሐበረ። እሊ ለተሐበረ፣ አሜሪካ አብራምስ ለሰመያ 38 ደባበት ዲብ ክፋል ቻይና ላተ ጀዚረት ክምሰል ነደት ሐቆለ ተሐበራቱ። መሰላምና ደባባት ሰልፋይ ገጽ ናይላ ዲብ ሰነት 2019 ምስለ ጀዚረት ለአትበጽሐት እትፋቅየት ዝቤ ጽዋር ክምሰልቱ ለሐበረት አሜሪካ፣ ለተርፈያ ዲብላ መጽአ ክልኤ ሰነት እግል ለዐርያ ክምሰልቱመ ሐበረት። እሊ ክእነ ዲብ እንቱ፣ ንድአት ናይ እለን ጥዉራት ደባባት፣ ቻይና ዲብ ጀዚረት ታይዋን ምስዳር ትርድት እግል ትንሳእ ለአቃስብ ክምሰልቱ ልትሐበር ሀላ። ዕላቃት ዐስከርየት ጀዚረት ታይዋን ወአሜሪካ ለጀዚረት እግል ትትሓበር ለአከሬዕ ክምሰል ኢኮን፣ ቻይና ተሐዝር ክምሰል ጸንሐትመ ልትአመር። አሜሪካ ምስል ጀዚረት ታይዋን ወድዩ ለህሌት እትፋቅያት ዐስከርየት ምን ኪደት ስያደታ እንዴ ፈንቴት ክም ኢትርእዩ ቻይና እብ ትሉሉይ ዲብ ተሐብር ክምሰል ጸንሐት ልዘከር። እት ብራዚል ዲብ እለ ሰነት ሌጣ እብ ብቆት ነድ ድባዕ 30 ሚልዮን ሄክታር አርድ ጨብር ረምቦ ክምሰል ገብአ ተሐበረ። ለደማር ዲብ ቀበት ስስ ሰነት ዲብ ብራዚል ለትወቀለት ክምሰልታ ለሐበረ ተቃሪር፣ ምስል ናይ ሰነት 2023 ዲብ ትትርኤ እብ ዝያድ ክልኤ ዕጹፍ ክምሰል ዘይድ ለአፍህም። ሐ ስስ ምእታይት ምና ደመራ ድዋራት ዲብ ድባዕ አቅሊም አማዞን ክምሰልቱመ ተሐበረ። እብ አሳስ ተቃሪር፣ ዲብ አቅሊም አማዞን ዲብ ሐልፈ ወሬሕ ሰብተምበር ሌጠ ዝያድ 10 ሚልዮን ሄክታር ድባዕ ክምሰል ነደ እሙር ሀላ። ሐፋነት ጀው ለሰበበቱ መሻክል እብ ደረጀት እዲነ ዲብ ክል ሖል ዲብ ወስክ መጽእ ክምሰል ሀለ ተቃሪር ድዋር ለአፍህም። ከሓይሳም ወሓይሳት መታቅብለትና ለእግል እለ ሰዓት አላ ዱሉይ ዐለ አክባር እንዴ ነአተምም፣ አርእስ አክባር እግል ነአትፋቅደኩም። ርኢስ እስያስ አፈወርቂ ውራቅ ሽቅል ሰቦዕ ሰፊር ከበታ። ዲብ አቅሊም ጋሽ በርከ ህድግ ዲብ ከሬዕ ሰጃይር ወትንባክ ገብአ። እት አቅሊም ግብለት በሐር ቀያሕ ጌማም ወራታት አስረቶት ዐዋዲ ዴራይ ወሕቁቅ አጀኒት ገብአ። ሕኩመት አልጀዛይር ዲብ ፈረንሳ ሸክወት ቀደመት። አሜሪካ መትዐካራረ ምስል ቻይና ትኬልሙ ክምሰል ህሌት ተሐበራ። እት ብራዚል እብ ብቆት ነድ ድባዕ ሐድ 30 ሚልዮን ሄክታር ድባዕ ጨብር ረምቦ ክምሰል ገብአ ተሐበራ። ከግድም ሓይሳም ወሓይሳት መታቅብለትና ለእግል ዮም ዱሉይ ዐለ አክባር እትላ ትማም ህሌና። ምስል ለተሌ በራምጅና ወቅት በኪት ንተምኔ።